ܡܠܦܢܝܬܐ ܠܘܣܝܐ، ܡܠܘܐܐ ܕܝܘܠܦܢܐ، ܣܕܪܐ ܫܬܝܬܝܐ، ܡܢܬܐ ܬܪܝܢܐ، ܦܣܘܩܐ ܩܕܡܝܐ، ܕܪܫܐ ܕ1. ܡܠܘܐܐ ܕܝܢ ܒܘܬ ܐܘܩܝܢܘܣܐ ܝܠܗ. ܐܘܩܝܢܘܣܐ، ܦܐܬܐ ܕ158 ܦܬܘܚܘ. ܐܘܩܝܢܘܣܐ ܘܝܡܐ. ܐܘܩܝܢܘܣܐ ܘܝܡܐ، oceans. ܐܘܩܝܢܘܣܐ، oceans. ܝܥܢܝ ܐܘܩܝܢܘܣܐ ܒܐܢܓܠܝܙܝ oceans، ܒܠܟܐ ܕܝܬܘܢ ܫܩܝܠܐ ܒܐܢܓܠܝܙܝ. ܩܕ ܕܗܘ ܕܪܣܐ ܒܝܕܥܚܢܝ ܫܘܦܢ̈ܐ ܕܐܘܩܝܢܘܣ ܘܝܡܐ ܥܠ ܫܛܚܐ ܕܐܪܥܐ. ܫܘܦܢ̈ܐ ܕܐܘܩܝܢܘܣ ܘܝܡܐ ܥܠ ܫܛܚܐ ܕܐܪܥܐ، ܚܘܪܘ ܩܕ ܡܦܐ، ܦܐܬܐ ܕ158. ܡܦܐ ܕ158، ܐܝܬܢܐ ܟܘܣܐ ܕܐܪܥܐ، ܚܘܪܘ ܐܠܗ ܕܝܗ، ܘܚܙܚ ܡܐ ܐܘܩܝܢܘܣܐ ܐܝܬ ܓܕܝ ܡܦܐ، ܡܦܐ ܕܟܘܣܐ ܕܐܪܥܐ. ܐܘܩܝܢܘܣܐ ܘܝܡܐ. ܬܪܝ ܡܦܐ ܒܝܕܥܚܢܝ ܒܕܝܩܘܬܐ ܫܢܬܝܐ ܠܐܫܬܐ ܕܐܘܩܝܢܘܣ. ܐܫܬܐ ܕܐܘܩܝܢܘܣ ܚܙܚ ܡܐ ܐܝܬܢܐ. ܐܝܟ ܕܐܝܬ ܪܫ ܝܒܫܐ ܫܢܬܐ، ܗܕܟ ܐܫܬܐ ܕܐܘܩܝܢܘܣܐ، ܗܕܟ ܐܝܬ ܫܢܬܐ. ܕܪܣܐ ܒܘܬ ܗܕܟ ܝܠܗ. ܐܘ ܬܪܝ. ܘܬܠܬܐ، ܒܚܙܚ ܫܡܢ̈ܐ ܕܐܘܩܝܢܘܣܐ، ܐܢ ܐܪܒܥܐ ܐܘܩܝܢܘܣܐ ܪ̈ܫܝܐ ܕܝܠܗ ܥܠ ܫܛܚܐ ܕܐܪܥܐ. ܘܟܠ ܚܕ ܡܢܝܗܝ ܚܙܚ ܫܛܝܚܘܬܐ ܕܝܗ، ܘܐܝܢܝ ܒܘܫ ܓܘܪܐ ܘܐܝܢܝ ܒܘܫ ܥܡܘܩܐ. ܐܘܩܝܢܘܣܐ. ܡܟܣܝ ܝܡܐ ܘܐܘܩܝܢܘܣܐ ܟܡܐ ܡܐܡܐ؟ 71 ܡܢ ܐܡܐ ܡܢ ܫܛܚܐ ܕܐܪܥܐ، ܝܥܢܝ ܟܡܐ؟ ܬܠܬܐ ܪܘܒܥ. ܬܠܬܐ ܪܘܒܥ ܡܝ̈ܐ ܕܐܘܩܝܢܘܣܐ ܘܝܡܐ ܡܟܣܝ ܫܛܚܐ ܕܐܪܥܐ. ܘܒܬ ܐܬܚ ܐܠ ܫܡܢ̈ܐ ܕܐܢ ܐܘܩܝܢܘܣܐ، ܫܡܝܗܝ، ܐܪܒܥܐ ܐܘܩܝܢܘܣܐ ܝܠܗ ܥܠ ܫܛܚܐ ܕܐܪܥܐ، ܡܐ ܝܠܗ ܫܡܝܗܝ؟ ܚܕ، ܐܘܩܝܢܘܣ ܫܠܝܐ، ܬܪܝ، ܐܘܩܝܢܘܣ ܐܛܠܣܝܐ، ܬܠܬܐ، ܐܘܩܝܢܘܣ ܗܢܕܘܝܐ، ܐܪܒܥܐ، ܐܘܩܝܢܘܣ ܓܕܝܠܐ ܓܪܒܝܝܐ. ܐܪܒܥܐ ܐܘܩܝܢܘܣܐ ܓܘܪ̈ܐ ܥܠ ܫܛܚܐ ܕܐܪܥܐ ܪ̈ܫܝܐ ܝܠܗ ܐܪܒܥܐ. ܡܐ ܝܠܗ؟ ܚܕ، ܐܘܩܝܢܘܣ ܫܠܝܐ. ܟܬܒܢ ܐܟܐ. ܐܘ ܦܣܘܩܐ ܩܕܡܝܐ ܝܠܗ. ܕܪܫܐ ܐܘ ܩܕܡܝܐ. ܐܘܩܝܢܘܣܐ ܘܝܡܐ. ܡܪܝܢܝ ܟܡܐ ܡܐܡܐ ܝܠܗ ܐܘܩܝܢܘܣܐ ܘܝܡܐ؟ ܟܡܐ ܡܐܡܐ؟ 71 ܡܢ ܐܡܐ ܡܟܣܝ ܫܛܚܐ ܕܐܪܥܐ. 71 ܡܢ ܐܡܐ ܡܟܣܝ ܫܛܚܐ ܕܐܪܥܐ. ܒܬ ܐܬܚ ܫܡܢܝܗܝ، ܫܡܐ ܕܐܢ ܐܪܒܥܐ ܐܘܩܝܢܘܣܐ. ܚܕ، ܐܘܩܝܢܘܣ ܫܠܝܐ، ܗܘ ܕܝܠܗ ܒܘܫ ܓܘܪܐ. ܐܘܩܝܢܘܣ ܫܠܝܐ، ܗܘ ܓܘܪܐ ܕܐܘܩܝܢܘܣܐ ܝܠܗ. ܬܪܝ، ܐܘܩܝܢܘܣ ܐܛܠܣܝܐ. ܐܛܠܣܝܐ. ܬܠܬܐ، ܐܘܩܝܢܘܣ ܗܢܕܘܝܐ. ܐܪܒܥܐ، ܐܘܩܝܢܘܣ ܓܕܝܠܐ ܓܪܒܝܝܐ. ܓܕܝܠܐ ܓܪܒܝܝܐ. ܘܬܫܩܝܠܐ ܝܠܗ ܓܘ ܨܦܬ ܕܚܡܫܐ ܐܘܩܝܢܘܣܐ. ܝܥܢܝ ܠܐ ܝܠܗ ܚܕܬܐ ܫܡܐ ܕܐܘܩܝܢܘܣ ܐܠܝܗܝ، ܚܘܢ ܠܐ ܝܠܗ ܚܕܬܐ، ܨܦܬ ܕܚܡܫܐ ܘܬܫܩܝܠܐ ܐܠܝܗܝ. ܡܝܗܝ ܕܝܠܗ ܡܠܘܚܐ ܘܥܡܘܩܐ. ܡܝܗܝ ܡܠܘܚܐ ܝܠܗ ܘܥܡܘܩܐ ܝܠܗ ܪܒܐ. ܡܪܝܢܝ ܐܢܐ ܐܪܒܥܐ ܐܘܩܝܢܘܣܐ ܕܝܠܗ ܥܠ ܫܛܚܐ ܕܐܪܥܐ. ܐܢܐ ܝܠܦܝܬܘܢ ܠܗ ܐܘܩܝܢܘܣ ܫܠܝܐ، ܐܘܩܝܢܘܣ ܐܛܠܣܝܐ، ܐܘܩܝܢܘܣ ܗܢܕܘܝܐ، ܐܘܩܝܢܘܣ ܓܕܝܠܐ ܓܪܒܝܝܐ. ܡܪܝܢܝ ܓܘܪܐ ܕܐܘܩܝܢܘܣ ܐܝܢܝ ܝܠܗ؟ ܐܘܩܝܢܘܣ ܫܠܝܐ. ܐܘܩܝܢܘܣ ܫܠܝܐ ܝܠܗ ܓܘܪܐ ܕܐܘܩܝܢܘܣܐ. ܘܐܝܢܝ ܝܠܗ ܒܘܫ ܒܨܘܪܐ ܕܥܘܡܩܐ؟ ܐܘܩܝܢܘܣ ܐܛܠܣܝܐ، ܐܘ ܐܘܩܝܢܘܣ ܒܨܘܪܐ ܕܥܘܡܩܐ ܝܠܗ. ܬܐ ܒܬ ܐܬܚ ܠܐܟܐ، ܡܪܝ ܛܠܝܟܘܢ ܦܐܬܐ ܕ158، ܚܘܪܘ ܐܠ ܕܡܦܐ، ܡܦܐ ܕܟܘܣܐ ܕܐܪܥܐ، ܗܘܠܗ ܐܠܗ ܕܝܗ ܐܘܩܝܢܘܣܐ ܘܝܒܫܝܬܐ، ܡܪܝܢܝ ܬܠܬܐ ܪܘܒܥ ܐܘܩܝܢܘܣܐ ܘܝܡܐ ܝܠܗ، ܘܚܕ ܪܘܒܥ ܝܒܫܬܐ ܝܠܗ. ܐܢܝ ܝܒܫܝܬ̈ܐ، ܫܒܥܐ ܝܒܫܝܬ̈ܐ ܝܠܗ، ܕܝܠܗ ܠܕܗܝ ܝܒܫܬܐ ܕܝܠܗ ܪܘܒܥܐ، ܐܢܝ ܕܝܢܐ ܫܒܥܝ̈ܐ ܘܫܝܬ̈ܐ، ܒܫܩܠܝܬܘܢ ܠܗ ܓܘ ܨܦ ܕ7. ܕܒܬ ܐܬܚ ܠܐܟܐ ܡܪܝ ܐܢܐ، ܩܪܝܬܘܢ، ܝܥܢܝ ܚܦܝܛܝܬܘܢ ܠܗ ܐܢܐ ܐܪܒܥܐ ܐܘܩܝܢܘܣ̈ܐ ܪ̈ܫܝܐ ܥܠ ܫܛܚܐ ܕܐܪܥܐ. ܡܪܢ ܓܘܪܐ ܕܐܘܩܝܢܘܣ̈ܐ، ܐܘܩܝܢܘܣ ܫܠܝܐ، ܘܐܘܩܝܢܘܣ ܒܘܫ ܒܨܘܪܐ ܕܥܘܡܩܐ، ܐܘܩܝܢܘܣ ܐܛܠܣܝܐ، ܐܘܩܝܢܘܣ ܗܢܕܘܝܐ، ܐܘܩܝܢܘܣ ܓܕܝܠܐ ܓܪܒܝܝܐ، ܐܘ ܕܝܠܗ ܓܘ ܓܪܒܝܐ ܕܟܘܣܬܐ ܕܐܪܥܐ. ܓܪܒܝܐ ܕܟܘܣܬܐ ܕܐܪܥܐ. ܕܒܬ ܐܬܚ ܝܡܐ ܘܐܘܩܝܢܘܣ̈ܐ، ܬܪܢܝ ܐܝܟ ܚܕܕܐ ܝܠܗܝ؟ ܝܡܐ ܘܐܘܩܝܢܘܣ̈ܐ، ܬܪܢܝ ܐܝܟ ܚܕܕܐ ܝܠܗܝ؟ ܠܐ، ܠܐ ܝܠܗܝ ܐܝܟ ܚܕܕܐ. ܣܒܒ ܐܘܩܝܢܘܣ ܒܘܫ ܓܘܪܐ ܝܠܗ ܡܢ ܝܡܐ. ܐܘܩܝܢܘܣ̈ܐ ܒܘܫ ܓܘܪܐ ܝܠܗ ܡܢ ܝܡܐ. ܐܝ ܚܕ. ܘܬܪܝ، ܐܘܩܝܢܘܣ̈ܐ ܦܬܝܚܐ ܝܠܗ. ܝܡܐ، ܚܕܟܡܐ ܡܢܝܗܝ ܦܬܝܚܐ، ܐܝܟ ܝܡܐ ܕܨܝܢ، ܩܪܘ ܠܐܟܐ ܓܘ ܡܦܐ، ܝܡܐ ܕܨܝܢ ܘܝܡܐ ܥܪܒܝܐ، ܝܡܐ ܥܪܒܝܐ ܕܝܠܗ ܐܠܬܚܬ ܡܢ ܝܡܐ ܣܡܘܩܐ. ܐܢܐ ܕܝܠܗ ܦܬܝܚܐ. ܘܚܕܟܡܐ ܡܢܝܗܝ ܝܠܗ ܕܒܝܪܐ، ܓܡܝܪܐܝܬ، ܐܝܟ ܝܡܐ ܡܝܬܐ. ܗܪ ܡܢ ܫܡܐ ܕܝܗ، ܣܒܒ ܢܘܢ̈ܐ ܠܐ ܚܝܝ ܓܘ ܕܝܗ، ܡܬܝ ܠܗ ܡܝ̈ܐ ܡܠܘܚܐ، ܝܡܪܝ ܠܗ ܝܡܐ ܡܝܬܐ، ܣܒܒ ܕܒܝܪܐ ܝܠܗ، ܓܡܝܪܐܝܬ ܗܕܟܐ ܒܟܠܝܗܝ ܒܠ ܕܝܗ. ܓܡܝܪܐܝܬ ܕܒܝܪܐ ܝܠܗ ܝܡܐ ܡܝܬܐ. ܐܘܐ ܝܡܐ ܡܝܬܐ. ܘܚܕܟܡܐ ܡܢܝܗܝ ܡܬܝ ܠܗ ܦܬܝܚܐ ܡܪܝܢܝ، ܐܝܟ ܝܡܐ ܥܪܒܝܐ. ܘܚܕܟܡܐ ܡܢܝܗܝ ܕܡܘܬ ܦܬܝܚܐ ܝܠܗ، ܕܡܘܬ ܕܒܝܪܐ، العفو، ܚܕܟܡܐ ܡܢܝܗܝ ܕܡܘܬ ܕܒܝܪܐ ܝܠܗ، ܐܝܟ ܝܡܐ ܣܡܘܩܐ. ܝܡܐ ܣܡܘܩܐ ܕܝܠܗ ܗܕܟܐ. ܚܘܪ، ܒܣ ܡܝܟܪܐ ܝܠܗ ܦܬܝܚܐ. ܝܥܢܝ ܕܡܘܬ ܕܒܝܪܐ، ܕܡܘܬ ܕܒܝܪܐ. ܡܪܝܢܝ ܝܡܐ ܘܐܘܩܝܢܘܣ̈ܐ ܠܐ ܝܠܗ ܐܝܟ ܚܕܕܐ. ܝܡܐ ܒܘܫ ܙܥܘܪܐ ܝܠܗ ܡܢ ܐܘܩܝܢܘܣ̈ܐ، ܐܘܩܝܢܘܣ̈ܐ ܦܬܝܚܐ ܝܠܗ. ܬܪܝ، ܝܡܐ ܡܢܝܗܝ ܡܬܝ ܠܗ ܕܒܝܪܐ ܐܝܟ ܝܡܐ ܡܝܬܐ، ܘܡܢܝܗܝ ܡܬܝ ܠܗ ܕܡܘܬ ܕܒܝܪܐ ܐܝܟ ܝܡܐ ܣܡܘܩܐ، ܘܡܢܝܗܝ ܡܬܝ ܠܗ ܦܬܝܚܐ ܐܝܟ ܝܡܐ ܥܪܒܝܐ ܘܝܡܐ ܕܨܝܢ. ܚܘܪܘ ܓܘ ܡܦܐ، ܦܬܐ ܕ158. ܐܢܐ ܕܗܕܐ ܠܢ ܐܘܩܝܢܘܣ̈ܐ ܘܦܘܪܫܢܐ ܒܝܢ ܐܘܩܝܢܘܣ̈ܐ ܘܝܡܐ. ܕܒܬ ܐܬܚ ܐܝܬܠܢ ܐܘ سؤال ܕܝܠܗ صح ܐܠ ܕܝ ܣܡܘܩܬܐ، ܕܟܘܪ ܐܪܒܥܐ ܐܘܩܝܢܘܣ̈ܐ ܒܘܫ ܓܘܪ̈ܐ ܥܠ ܫܛܚܐ ܕܐܪܥܐ. ܡܪܢܝ ܐܢܐ ܐܘܩܝܢܘܣ̈ܐ ܪ̈ܫܝܐ ܕܝܠܗ ܥܠ ܫܛܚܐ ܕܐܪܥܐ، ܐܪܒܥܐ ܐܘܩܝܢܘܣ̈ܐ ܝܠܗ، ܕܟܘܪ ܐܝܢܝ ܝܠܗ؟ ܝܠܐ ܡܘܪܘ ܠܗ. ܐܪܒܥܐ، ܬܢܝܢ، ܚܕ، ܬܪܝ، ܬܠܬܐ، ܐܪܒܥܐ، ܡܘܪܘ ܠܗ. ܕܒܬ ܐܬܚ ܕܝܠܝܬ̈ܐ ܕܡܝ̈ܐ ܕܐܘܩܝܢܘܣ̈ܐ، ܕܝܠܝܬܝܗܝ. ܡܐ ܡܢܕܝ ܝܠܗ ܐܢ ܕܝܠܝܬ̈ܐ؟ ܐܝܬܠܢ ܚܕܟܡܐ ܢܘܩܙ̈ܐ ܒܘܬ ܕܝܠܝܬ̈ܐ ܕܡܝ̈ܐ ܕܐܘܩܝܢܘܣ̈ܐ. ܡܝ̈ܐ ܕܐܘܩܝܢܘܣ̈ܐ ܐܝܟ ܡܝ̈ܐ ܕܝܡܐ ܝܠܗ ܘܢܗܪܐ؟ ܠܐ، ܨܦ ܕ5 ܘܫܩܝܠ ܠܗ، ܡܝ̈ܐ ܡܠܘܚܐ ܝܠܗ. ܐܝ ܕܝܠܝܬܐ ܒܘܫ ܪܫܝܬܐ ܕܡܝ̈ܐ ܕܐܘܩܝܢܘܣ̈ܐ ܝܠܗ ܡܝ̈ܐ ܡܠܘܚܐ. ܡܝ̈ܐ ܘܡܠܘܚܐ. ܕܒܬ ܐܬܚ ܚܙܚ ܥܠܬܐ ܕܡܠܚܘܬܐ ܕܡܝ̈ܐ ܕܐܘܩܝܢܘܣ̈ܐ، ܕܒܬ ܐܬܚ ܫܩܠܚ ܠܗ ܡܐ ܡܢܕܝ ܝܠܗ ܥܠܬܐ ܕܡܠܚܘܬܐ ܕܡܝ̈ܐ ܕܐܘܩܝܢܘܣ̈ܐ. ܡܝ̈ܐ ܡܠܘܚܐ، ܐܝܐ ܕܝܠܝܬܐ ܪܫܝܬܐ ܕܡܝ̈ܐ ܕܐܘܩܝܢܘܣ̈ܐ. ܘܐܬܪܝ ܚܠܘܨܝܐ ܕܡܝ̈ܐ. ܚܠܘܨ ܡܝ̈ܐ ܒܘܫ ܝܩܘܪܐ ܝܠܗ ܡܢ ܚܠܘܨܝܐ ܕܗܘܐ. ܐܝܬܠܗ ܚܠܘܨܝܐ، ܡܝ̈ܐ ܐܝܬܠܗ ܚܠܘܨܝܐ. ܚܠܘܨܝܐ ܕܡܝ̈ܐ. ܐܢܐ ܬܪܝ ܕܝܠܝܬ̈ܐ ܪ̈ܫܝܐ ܕܡܝ̈ܐ ܕܐܘܩܝܢܘܣ̈ܐ. ܚܕ، ܡܪܝܢܝ ܡܠܚܘܬܐ ܕܡܝ̈ܐ، ܬܪܝ، ܚܠܘܨܝܐ ܕܡܝ̈ܐ. ܦܬܐ ܕ159 ܦܬܘܚܘ، ܦܬܐ ܕ159، ܕܝܠܝܬ̈ܐ ܕܡܝ̈ܐ ܕܐܘܩܝܢܘܣ̈ܐ. ܡܪܝܢܝ ܐܝ ܕܝܠܝܬܐ ܪܫܝܬܐ ܡܐ ܡܢܕܝ ܝܠܗ؟ ܡܠܚܘܬܐ ܕܡܝ̈ܐ ܕܐܘܩܝܢܘܣ̈ܐ. ܐܝܐ ܒܘܫ ܓܠܝܬܐ ܝܠܗ، ܕܝܠܝܬܐ ܒܘܫ ܓܠܝܬܐ ܕܡܝ̈ܐ ܕܐܘܩܝܢܘܣ̈ܐ ܝܠܗ ܡܠܚܘܬܐ ܕܡܝ̈ܐ. ܘܐܬܪܝ ܡܪܝܢܝ ܚܠܘܨܝܐ ܕܡܝ̈ܐ. ܚܠܘܨܝܐ ܕܡܝ̈ܐ ܡܪܝܢܝ ܡܐ ܡܢܕܝ ܝܠܗ؟ ܝܘܩܪܐ ܕܡܝ̈ܐ ܕܚܠܨ ܥܠ ܓܘܫܡܐ. ܝܘܩܪܐ ܕܡܝ̈ܐ ܕܚܠܨ ܥܠ ܓܘܫܡܐ، ܗܘ ܝܠܗ ܚܠܘܨܝܐ ܕܡܝ̈ܐ. ܚܘܪܬ ܠܢ ܐܟܐ تعريف، ܚܠܘܨܝܐ ܕܡܝ̈ܐ، ܝܢ ܝܘܩܪܐ ܕܡܝ̈ܐ ܕܚܠܨ ܥܠ ܓܘܫܡܐ. ܡܐܫܪܘ، ܚܠܘܨܝܐ ܕܡܝ̈ܐ، ܝܢ ܝܘܩܪܐ ܕܡܝܐ ܕܚܠܨ ܥܠ ܓܘܫܡܐ. ܦܐܬ 159 ܥܠܠ، ܗܘܠܗ ܡܥܘܫܪܬܐ ܒܘܬ ܓܘܢܐ ܫܥܘܬܐ، ܚܠܘܨܝܐ ܕܡܝܐ، ܝܢ ܝܘܩܪܐ ܕܡܝܐ ܕܚܠܨ ܥܠ ܓܘܫܡܐ. ܟܘܝܠܐ ܕܚܕ ܚܠܘܨܝܐ ܐܪܥܝܐ. ܟܘܝܠܐ ܕܚܕ ܚܠܘܨܝܐ ܐܪܥܝܐ. ܗܠ ܐܪܥܝܐ. ܐܝܘܐ ܚܠܘܨܝܐ ܕܡܝܐ ܝܠܗ. ܝܘܩܪܐ ܕܡܝܐ ܕܚܠܨ ܥܠ ܓܘܫܡܐ، ܟܘܝܠܐ ܕܚܕ ܚܠܘܨܝܐ ܐܪܥܝܐ. ܕܒܬ ܐܬܚ ܢܝ ܥܠܬܐ ܕܡܠܚܘܬܐ ܕܡܝܐ ܕܐܘܩܝܢܘܣܐ. ܡܐ ܡܢܕܝ ܝܠܗ ܥܠܬܐ ܕܡܠܚܘܬܐ ܕܡܝܐ ܕܐܘܩܝܢܘܣܐ؟ ܚܕ ܡܢܝܗܝ ܗܘܓܢܬܐ. ܗܘܓܢܬܐ. ܡܝ̈ܐ ܡܗܘܓܢܝ ܪܒܐ. ܗܘܓܢܬܐ. ܘܒܨܘܪܘܬܐ ܕܡܦܠܬܐ. ܡܛܪܐ ܒܨܘܪܐ ܝܗܘܝ، ܥܕܢܐ ܕܡܝ̈ܐ ܡܗܘܓܢܝ ܘܡܛܪܐ ܠܐ ܐܬܝܐ ܪܫܝܗܝ، ܡܐ ܒܬ ܐܬܝܐ ܠܢ ܡܝ̈ܐ، ܦܝܫܝ ܡܠܘܚܐ. ܗܘܓܢܬܐ، ܬܪܝ ܒܨܘܪܘܬܐ ܕܡܦܠܬܐ. ܐܢ ܥܠܬܐ ܕܡܠܚܘܬܐ ܕܡܝܐ ܕܐܘܩܝܢܘܣܐ ܬܪܝ ܝܠܗ. ܚܕ، ܗܘܓܢܬܐ، ܟܬܒ ܠܗ السؤال، ܓܪܓ ܦܐܬܐ ܕ159، سؤال، ܗܘܠ بالصح، ܣܡܘܩܬܐ. ܥܠܠ، ܡܐ ܝܠܗ ܚܕܟܡܐ ܥܠܬܐ ܕܡܠܚܘܬܐ ܥܠܝܬܐ ܓܘ ܡܝܐ ܕܐܘܩܝܢܘܣܐ؟ ܚܕ ܗܘܓܢܬܐ. ܗܘܓܢܬܐ. ܬܪܝ ܒܨܘܪܘܬܐ ܕܡܦܠܬܐ. ܗܘܓܢܬܐ ܘܒܨܘܪܘܬܐ ܕܡܦܠܬܐ. ܘܐܢܐ ܕܝܠܝܬܐ ܙܐ، ܚܪܒ ܡܢܝ ܛܠܝܟܘܢ، ܡܠܚܘܬܐ ܘܚܠܘܨܝܐ ܕܡܝܐ. ܐܟܐ ܚܠܨ ܠܢ ܡܝ ܦܐܬܐ، ܡܩܠܘܒܐ ܦܐܬܐ ܕ160. ܦܐܬܐ ܕ160، ܕܐܢ ܦܪܡܐ ܠܘܟܘܢ، ܟܘܣܬܐ ܕܐܪܥܐ ܬܠܬܐ ܪ̈ܒܥܐ، ܡܝ̈ܐ ܝܠܗ ܘܐܘܩܝܢܘܣܐ، ܝܡܐ ܘܐܘܩܝܢܘܣܐ ܝܠܗ، ܘܚܕ ܪܒܥܐ ܝܒܫܐ ܝܠܗ. ܐܢܐ ܬܠܬܐ ܪ̈ܒܥܐ، ܐܝܬ ܐܪܒܥܐ ܐܘܩܝܢܘܣ̈ܐ ܪ̈ܫܝܐ ܓܘܝܗܝ، ܐܝܢܝ ܝܠܗ، ܝܥܢܝ ܐܘܩܝܢܘܣ ܫܠܝܐ، ܐܘܩܝܢܘܣ ܐܛܠܣܝܐ، ܐܘܩܝܢܘܣ ܗܢܕܘܝܐ، ܐܘܩܝܢܘܣ ܓܕܝܠܐ ܓܪܒܝܝܐ. ܐܢܐ ܐܪܒܥܐ ܐܘܩܝܢܘܣ̈ܐ ܚܙܝܬܘܢ ܠܗ ܓܘ ܡܦܐ، مراجعة ܒܝܕ ܠܗ ܠܘܟܘܢ على السريع. ܐܢܐ ܐܪܒܥܐ، ܡܪܝܢܝ ܓܘܪܐ ܕܐܘܩܝܢܘܣ ܐܝܢܝ ܝܠܗ، ܐܘܩܝܢܘܣ ܐܛܠܣܝܐ. ܘܙܥܘܪܐ ܕܐܘܩܝܢܘܣ̈ܐ، العفو، ܐܘܩܝܢܘܣ ܫܠܝܐ، ܓܘܪܐ ܕܐܘܩܝܢܘܣ̈ܐ، ܐܘܩܝܢܘܣ ܫܠܝܐ، ܘܙܥܘܪܐ ܕܐܘܩܝܢܘܣ̈ܐ، ܘܒܘܫ ܒܨܘܪܐ ܕܥܘܡܩܐ ܝܠܗ ܐܘܩܝܢܘܣ ܐܛܠܣܝܐ. ܒܚܝܪܝܬܘܢ ܓܘ ܡܦܐ. ܦܐܬܐ 158. ܘܡܪܝܢܝ ܬܠܬܐ ܪ̈ܒܥܐ 71% ܝܠܗ، ܘܚܕ ܪܒܥܐ ܝܒܫܐ ܝܠܗ، ܐܢܝ ܕܝܠܗ ܫܒܥܐ ܝܒܫܝܬ̈ܐ ܒܫܩܠܝܬܘܢ ܠܗ ܓܘ صف ܕܫܒܥܐ. ܕܐܬܚ ܠܕܝܠܝܬ̈ܐ ܕܡܝܐ ܕܐܘܩܝܢܘܣ̈ܐ، ܬܪܝ ܕܝܠܝܬ̈ܐ ܪ̈ܫܝܐ، ܡܐ ܡܢܕܝ ܝܠܗ؟ ܡܠܚܘܬܐ ܘܚܠܘܨܝܐ ܕܡܝܐ. ܘܐܘ سؤال ܐܚܪܢܐ ܡܪܝܢܝ، ܡܐ ܝܠܗ ܚܕܟܡܐ ܥܠܬ̈ܐ ܕܡܠܚܘܬܐ ܥܠܝܬܐ ܓܘ ܡܝܐ ܕܐܘܩܝܢܘܣ̈ܐ؟ ܡܐ ܡܢܕܝ ܝܠܗ ܥܠܬܐ ܕܛܡܐ ܠܗ ܡܝܐ ܕܐܘܩܝܢܘܣ̈ܐ ܡܠܘܚܐ؟ ܚܕ، ܗܘܓܢܬܐ، ܬܪܝ ܒܨܘܪܘܬܐ ܕܡܦܠܬܐ، ܡܛܪܐ ܠܐ ܐܬܝ ܪܫܗ، ܒܨܘܪܘܬܐ ܕܡܦܠܬܐ، ܚܕ ܗܘܓܢܬܐ، ܬܪܝ ܒܨܘܪܘܬܐ ܕܡܦܠܬܐ. ܘܐܢ ܕܝܠܝܬ̈ܐ ܒܘܫ ܡܫܡܗ̈ܐ ܕܡܝܐ ܕܐܘܩܝܢܘܣ ܡܐ ܡܢܕܝ ܝܠܗ؟ ܡܝܐ ܡܠܘܚܐ ܝܠܗ. ܘܬܪܝ ܚܠܘܨܝܐ ܕܡܝܐ. ܚܠܘܨܝܐ ܕܡܝܐ. ܚܠܘܨܝܐ ܕܡܝܐ ܡܐ ܡܢܕܝ ܝܠܗ؟ ܝܘܩܪܐ ܕܡܝܐ ܕܚܠܨ ܥܠ ܓܘܫܡܐ، ܒܟܝܠܘܬܐ ܕܚܕ ܚܠܘܨܝܐ ܐܪܥܝܐ. ܐܘ تعريف ܝܠܗ، ܡܪܝܡ ܐܫܪܝܬܘܢ ܠܗ، ܒܘܬ ܓܘܢܐ ܫܥܘܬܐ، ܡܩܠܘܒ ܘܪܩܐ. 160، ܒܕܝܩܘܬܐ ܫܢܬܝܐ ܠ60 ܕܐܘܩܝܢܘܣ. ܒܕܝܩܘܬܐ ܫܢܬܝܐ ܠ60 ܕܐܘܩܝܢܘܣ. ܐܝܟ ܕܝܠܗ ܠܝܒܫܐ، ܐܝܬ ܫܢܬܐ ܠܝܒܫܐ، ܐܝܟ ܛܘܪܐ، ܘܕܫܩܝܠܐ ܓܘ صف ܕܐܪܒܥܐ، صف ܕܚܡܫܐ، ܛܘܪܐ، ܕܫܬܐ، ܪܓܘܠܐ، ܦܩܥܬܐ. ܐܦ ܐܫܬܐ ܕܐܘܩܝܢܘܣ̈ܐ ܗܕܟ ܐܝܬ ܝܢܐ ܫܢܬܐ. ܐܫܬܐ ܕܐܘܩܝܢܘܣ̈ܐ ܗܕܟ ܐܝܬ ܫܢܬܐ، ܕܒܬ ܐܬܚ ܫܩܠܚ ܚܙܚ ܫܡܝܗܝ ܡܐ ܡܢܕܝ ܝܠܗ. ܫܡܐ ܕܐܢ ܫܢܬܐ ܕܐܫܬܐ ܕܐܘܩܝܢܘܣ̈ܐ ܐܝܢܝ ܝܠܗ. ܡܫܝܦܢܐ ܐܝܐ، ܡܫܝܦܢܐ. ܐܝܬܠܢܝ ܐܟܐ، ܫܘ ܐܘܐ ܐܘܩܝܢܘܣܐ ܝܠܗ. ܐܟܐ ܡܪܙܐ ܝܠܗ، ܐܟܐ ܡܪܙܐ. ܚܝܘܫܐ ܝܠܗ، ܐܘ ܒܬ ܐܬܐ ܐܘܩܝܢܘܣ. ܩܕܡܝܐ ܗܕܟܐ ܡܪܙܐ ܕܐܘܩܝܢܘܣ، ܐܚܪܝܐ ܒܬ ܐܬܐ ܒܨܠܐ ܒܓܢܗ، ܠܐ ܒܬ ܐܬܐ ܫܩܠܚ ܠܗ ܟܠ ܚܕ ܫܡܢ̈ܐ ܢܝܢ، ܐܚܪܝܐ ܦܝܫܐ ܕܫܬܐ، ܐܚܪܝܐ ܦܝܫܐ ܗܕܟܐ. ܐܢܐ ܝܡܪܚ ܠܗ ܒܕܝܩܘܬܐ ܫܢܬܝܐ ܠܐܫܬܐ ܕܐܘܩܝܢܘܣ، ܐܫܬܐ ܕܐܘܩܝܢܘܣ، ܐܚܢܝ ܠܐ ܚܙܚ ܠܗ، ܐܘܩܝܢܘܣ ܝܠܗ ܓܘܪܐ، ܐܫܬܐ ܕܝܗ، ܐܝܟ ܕܝܠܗ ܪܫܝܘܫܐ ܫܢܬܐ، ܐܫܬܐ ܕܝܗ ܓܗ ܗܕܟ ܐܝܬ ܫܢܬܐ، ܐܝܬ ܛܘܪ̈ܢܐ، ܐܝܬ ܕܫܬܐ، ܐܝܬ ܝܢܐ ܪ̈ܨܝܦܐ ܝܘܫܬܢܝ̈ܐ ܝܡܪܚ ܠܗ. ܪ̈ܨܝܦܐ، ܗܘܪ، ܚܕ، ܕܒܬ ܐܡܪܢ ܫܡܝܗܝ على السريع، ܚܕ ܡܢ ܪ̈ܨܝܦܐ ܝܘܫܬܢܝ̈ܐ، ܓܢܝܐ ܝܘܫܬܢܝܐ، ܕܫܝܬܐ ܥܘܡܩܝ̈ܐ، ܘܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܐܢܐ ܐܪܒܥܐ ܝܠܗ. ܗܘܪ ܐܘܐ ܝܘܫܐ ܝܠܗ ܒܬ ܐܡܪܚ. ܐܘܐ ܝܘܫܐ ܝܠܗ. ܒܬ ܐܬܚ ܠܪ̈ܨܝܦܐ ܝܘܫܬܢܝ̈ܐ. ܐܢܐ ܕܝܠܗ ܠܩܘܪܒܐ ܕܡܪܙܐ، ܫܡܗܢ ܪ̈ܨܝܦܐ ܝܘܫܬܢܝ̈ܐ. ܪ̈ܨܝܦܐ ܝܘܫܬܢܝ̈ܐ. ܐܢܐ ܪ̈ܨܝܦܐ ܝܘܫܬܢܝ̈ܐ ܥܘܡܩܝܗܢ ܟܡܐ ܝܠܗ؟ ܠܐ ܝܠܗ ܪܒܐ، 80، ܪ̈ܨܝܦܐ، ܦܐܬܐ 160، ܪ̈ܨܝܦܐ ܝܘܫܬܢܝ̈ܐ، ܕܫܝܬܐ ܥܘܡܩܝ̈ܐ، ܓܢܝܐ ܝܘܫܬܢܝܐ، ܘܚܪ̈ܛܐ ܘܦܘܠܟܢ̈ܐ ܘܚܪ̈ܝܬܐ. ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ، ܐܢܝ خنادق ܝܠܗ، ܝܥܢܝ ܪ̈ܨܝܦܐ ܝܘܫܬܢܝ̈ܐ. ܚܘܪܘ ܐܟܐ ܡܐ ܝܠܗ ܒܐܡܪܐ؟ ܝܠܗ ܫܡܐ ܦܐܫ ܐܡܝܪܐ ܥܠ ܦܢܝܬܐ ܠܛܐ. ܠܛܐ ܝܠܗ ܚܘܪ، ܝܥܢܝ عدل ܝܠܗ، ܗܕܟܐ ܠܛܐ ܝܠܗ. ܒܪܙܬܐ ܘܢܦܠܐ ܥܠ ܡܪܙܐ ܕܝܘܫܬܐ. ܘܡܬܚܐ ܩܘܪܒܐ 80 ܟܝܠܘܡܬܪ̈ܐ ܓܘܝܐ ܕܐܘܩܝܢܘܣ، ܘܠܐ ܙܝܕܐ ܥܘܡܩܐ ܥܠ 140 ܡܬܪ̈ܐ. ܗܪ ܥܘܡܩܐ ܕܝܗ 140 ܡܬܪ̈ܐ ܝܠܗ. 140 ܡܬܪ̈ܐ ܥܘܡܩܐ ܕܝܗ. ܒܣ ܝܘܪܟܐ ܕܝܗ، ܡܬܝܚܘܬܐ ܕܝܗ ܪܒܐ ܝܠܗ. ܡܬܝܚܘܬܐ ܕܝܗ 80 ܟܝܠܘܡܬܪ̈ܐ ܝܠܗ. ܒܬ ܐܬܚ ܡܢ ܒܬܪ ܪ̈ܨܝܦܐ ܝܘܫܬܢܝ̈ܐ، ܒܬ ܐܬܝ ܓܢܝܐ ܝܘܫܬܢܝܐ. ܚܘܪ ܐܟܐ ܗܪ ܡܢ ܫܡܐ ܕܝܗ ܓܢܝܐ. ܓܢܝܐ. ܓܢܝܐ ܝܘܫܬܢܝܐ. ܓܢܝܐ ܝܘܫܬܢܝܐ. ܐܘܐ ܓܢܝܐ ܝܘܫܬܢܝܐ ܝܠܗ. ܒܬ ܐܬܚ ܚܙܚ ܡܐ ܝܠܗ ܒܐܡܪܐ ܓܢܝܐ ܝܘܫܬܢܝܐ. ܝܠܗ ܦܢܝܬܐ ܕܐܬܝܐ ܒܬܪ ܪ̈ܨܝܦܐ ܝܘܫܬܢܝ̈ܐ. ܚܘܪ ܦܢܝܬܐ ܝܠܗ ܐܬܝܐ ܡܢ ܒܬܪ ܪ̈ܨܝܦܐ ܝܘܫܬܢܝ̈ܐ. ܚܘܪ ܒܣ ܐܢܐ ܥܡܘܩܐ ܝܠܗ ܪܒܐ. ܥܘܡܩܐ ܕܝܗ ܪܒܐ ܝܠܗ. 400، 3000 ܡܬܪ̈ܐ ܥܘܡܩܐ ܕܝܗ، 300، 3000 ܡܬܪ̈ܐ، ܘܐܪܒܥܐ، ܗܠ ܡܛܐ ܠ4000 ܡܬܪ̈ܐ ܥܘܡܩܐ ܕܝܗ. ܡܢ 3000، ܐܢܐ ܠܐ، ܒܣ ܗܕܟܐ ܕܝܕܥܝܬܘܢ، ܠܐ ܝܠܗ حفظ. ܓܢܝܐ ܝܘܫܬܢܝܐ. ܒܬ ܐܬܚ ܠܕܫܝܬܐ ܥܘܡܩܝ̈ܐ، ܗܪ ܡܢ ܫܡܐ ܕܝܗ، ܕܫܬܐ ܝܠܗ عدل، ܡܬܚܬܐ. ܕܫܝܬܐ ܥܘܡܩܝ̈ܐ. ܥܡܘܩܐ ܝܠܗ، عفوا، ܥܘܡܩܝ̈ܐ. ܐܢܐ ܕܫܝܬܐ ܥܘܡܩܝ̈ܐ. ܗܪ ܡܢ ܫܡܐ ܕܝܗ ܕܫܬܐ ܝܠܗ ܥܡܘܩܬܐ ܪܒܐ، ܗܪ ܒܘܫ ܥܡܘܩܬܐ ܝܠܗ ܡܢ ܕܐܝܐ، ܡܢ ܪ̈ܨܝܦܐ ܘܡܢ ܓܢܝܐ ܝܘܫܬܢܝܐ. ܗܪ ܥܘܡܩܐ ܕܝܗ ܗܝ ܡܛܐ ܠ4500 ܡܬܪ̈ܐ. ܥܘܡܩܐ ܕܝܗ ܡܛܐ ܠ4500 ܡܬܪ̈ܐ. ܐܢܐ ܕܫܝܬܐ ܥܘܡܩܝ̈ܐ. ܐܝ ܕܫܬܐ ܝܗܘܝܐ. ܒܬܪ ܕܫܝܬܐ ܥܘܡܩܝ̈ܐ، ܒܬ ܐܬܚ ܐܚܪܬܐ ܡܐ ܡܢܕܝ ܝܠܗ؟ ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܚܪ̈ܛܐ، ܗܪ ܡܢ ܫܡܐ ܕܝܗ ܚܪ̈ܛܐ ܝܠܗ ܗܕܟܐ. ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܒܬ ܐܬܚ ܠܕܐܢܝ ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. 60000 ܟܝܠܘܡܬܪ̈ܐ ܡܬܝܚܘܬܐ ܕܝܗ، ܫܫܠܝܬܐ ܕܛܘܪ̈ܢܐ، 60000 ܟܝܠܘܡܬܪ̈ܐ، ܚܘܪ ܟܡܐ ܪܒܐ ܝܠܗ ܚܘܬܐ ܕܐܘܩܝܢܘܣ، ܝܥܢܝ ܚܫܒ ܟܡܐ ܓܘܪܐ ܝܠܗ ܐܫܬܐ ܕܐܘܩܝܢܘܣ، ܐܘܩܝܢܘܣ ܟܡܐ ܓܘܪܐ ܝܠܗ ܐܫܬܐ ܕܝܗ، ܕܓܘ ܕܝܗ ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܐܝܟ ܕܐܝܬ ܪܫ ܝܒܫܐ ܛܘܪ̈ܢܐ، ܗܕܟ ܐܫܬܐ ܕܐܘܩܝܢܘܣ ܐܦ ܐܢܝ ܐܝܬ ܓܘܗ ܛܘܪ̈ܢܐ. ܐܢܐ ܐܡܪܢܝ ܐܪܒܥܐ ܒܕܝܩܘܬܐ ܫܢܬܝ̈ܐ ܠܐܫܬܐ ܕܐܘܩܝܢܘܣ. ܐܪܒܥܐ ܒܕܝܩܘܬܐ ܫܢܬܝ̈ܐ ܠܐܫܬܐ ܕܐܘܩܝܢܘܣ، 360، ܥܘܕܘܠܐ ܝܠܗ ܡܐ ܡܢܕܝ ܝܠܗ ܪܨܝܦܐ ܝܒܫܬܢܝܐ، ܗܘܠܐ ܐܢܐ ܓܢܝܐ ܝܒܫܬܢܝܐ، ܕܫܝܬܐ ܥܘܡܩܝ̈ܐ، ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ، ܚܪ̈ܛܐ ܘܦܘܠܟܢ̈ܐ ܘܛܘܪ̈ܢܐ. ܐܝܬܠܢ سؤال ܐܟܐ، 360، ܕܟܘܪ ܬܠܬܐ ܦܢܝܬ̈ܐ ܪ̈ܫܝܐ ܠܐܫܬܐ ܕܐܘܩܝܢܘܣ. ܬܠܬܐ ܦܢܝܬ̈ܐ ܪ̈ܫܝܐ ܠܐܫܬܐ ܕܐܘܩܝܢܘܣ، ܡܐ ܡܢܕܝ ܝܠܗ؟ ܐܢܐ ܕܩܡ ܐܡܪܚ ܠܗ. ܚܕ، ܪܨܝܦܐ ܝܒܫܬܢܝܐ، ܪܨܝܦܐ ܝܒܫܬܢܝܐ، ܬܪܝ ܓܢܝܐ ܝܒܫܬܢܝܐ، ܬܠܬܐ ܕܫܝܬܐ ܥܘܡܩܝ̈ܐ، ܗܘ ܡܪܐ ܬܠܬܐ، ܐܢܝ ܐܪܒܥܐ ܝܠܗ، ܒܣ ܐܢܐ ܪܫܝܐ ܐܢܐ ܬܠܬܐ ܝܠܗ. ܪܨܝܦܐ ܘܓܢܝܐ ܘܕܫܝܬܐ. ܐܢܐ ܪܫܝܐ ܝܠܗ. ܐܘܐ ܦܪܩܠܢ، ܕܒܬ ܐܬܚ ܐܠܕ ܓܕܝܡܐ، ܓܕܝܡܐ ܒܣ موضوع الدرس ܟܠܗ ܕܝ، ܒܣ موضوع الدرس ܝܠܗ. ܐܘ ܕܪܫܐ ܕܩܡ ܫܩܠܚ ܠܗ. ܚܘܪܡܐ ܠܡܪܐ، ܐܪܒܥܐ ܐܘܩܝܢܘܣ̈ܐ ܘܡܢܝܗܝ ܡܢܝܢܐ ܓܘܪܐ ܡܢ ܝܡܐ، ܡܛܪܣܝ ܡܚܕܕܐ ܡܫܛܚܐ ܓܘܪܐ ܡܢ ܡܝܐ ܡܠܘܚܐ، ܘܡܟܣܐ ܐܗܐ ܡܫܛܚܐ 71 ܡܐܘܡܐ ܡܢ ܫܛܚܐ ܕܐܪܥܐ. 71 ܡܐܘܡܐ ܡܟܣܝ ܐܘܩܝܢܘܣ̈ܐ ܘܝܡܐ ܡܢ ܫܛܚܐ ܕܐܪܥܐ، ܘܐܢܐ ܡܝ̈ܐ ܕܐܘܩܝܢܘܣ̈ܐ ܕܐܟܝ ܗܘܝ ܡܠܘܚܐ. ܕܥܪܐ ܡܠܚܘܬܐ ܕܡܝ̈ܐ ܕܐܘܩܝܢܘܣ ܒܐܣܟܡܐ ܪܫܝܐ، ܚܠܝܠܘܬܐ ܕܚܦܪ̈ܐ ܡܛܘܪ̈ܣܐ ܡܢ ܩܠܦܐ ܕܐܪܥܐ، ܦܪܣ ܚܠܘܨܝܐ ܪܒܐ ܡܢ ܢܘܬܐ ܒܘܫ ܥܡܘܩܐ ܡܢ ܐܘܩܝܢܘܣ. ܚܒܫܝ ܒܕܝܩܘܬܐ ܕܐܫܬܐ ܕܐܘܩܝܢܘܣ ܥܠ ܪܦܐ ܣܦܬܝܐ، ܠܛܐ، ܟܪܚܝ ܒܝܒܫܝܬܐ ܘܓܢܝܬܐ ܚܪܝܦܐ ܘܕܫܝܬܐ ܫܛܝܚܐ ܘܦܘܠܟܢ̈ܐ ܘܚܪܝܬܐ ܘܛܘܪ̈ܢܐ. ܐܢܐ ܚܪܝܐ. ܟܠܗ إعادة ܕܪܫܐ ܕܝܢܝ ܘܠܣܢܝܐ ܝܠܗ. ܒܬ ܐܬܚ ܠܬܢܝܬܐ. ܦܬܐ ܕ161. ܬܢܝܬܐ. ܚܕ، ܡܐ ܝܠܗ ܚܠܦܐ ܒܝܢ ܝܡܐ ܘܐܘܩܝܢܘܣܐ؟ ܡܐ ܝܠܗ ܚܠܦܐ ܒܝܢ ܝܡܐ ܘܐܘܩܝܢܘܣܐ؟ ܐܡܪܝ ܝܡܐ، ܚܕ، ܝܡܐ ܒܘܫ ܙܥܘܪܐ ܝܠܗ ܡܢ ܐܘܩܝܢܘܣܐ. ܬܪܝ، ܐܘܩܝܢܘܣܐ ܡܝܗܝ ܡܠܘܚܐ ܝܠܗ. ܘܚܕܟܡܐ ܡܢ ܡܝܗܝ ܡܠܘܚܐ ܝܠܗ. ܘܝܡܐ، ܚܕܟܡܐ ܡܢܝܗܝ ܡܬܝ ܠܗ ܕܒܝܪܐ ܓܡܝܪܐܝܬ ܐܝܟ ܝܡܐ ܡܝܬܐ، ܘܚܕܟܡܐ ܡܢܝܗܝ ܡܬܝ ܠܗ ܕܡܘ ܕܒܝܪܐ ܐܝܟ ܝܡܐ ܥܪܒܝܐ، ܘܚܕܟܡܐ ܡܢܝܗܝ ܡܬܝ ܠܗ ܦܬܝܚܐ ܐܝܟ ܝܡܐ ܨܝܢ ܘܝܡܐ ܥܪܒܝܐ، العفو، ܝܡܐ ܣܡܘܩܐ ܝܠܗ ܕܡܘ ܕܒܝܪܐ، ܝܡܐ ܣܡܘܩܐ. ܗܘܪ ܐܘ سؤال ܬܢܝܬܐ، ܠܐ سؤال ܩܕܡܝܐ، ܡܐ ܝܠܗ ܚܠܦܐ ܒܝܢ ܝܡܐ ܘܐܘܩܝܢܘܣܐ؟ ܗܘܠ ܦܬܘܚ جواب ܕܝܗ ܗܘܠ ܓܕ ܦܬܐ ܕ158. ܥܠܘܠ ܡܝ خريطة ܕܟܘܣܬܐ ܕܐܪܥܐ، ܡܦܐ ܕܟܘܣܬܐ ܕܐܪܥܐ، ܗܘܠ. ܘܝܡܐ ܝܠܗ ܒܘܫ ܙܥܘܪܐ ܕܥܓܪܐ ܡܢ ܐܘܩܝܢܘܣܐ. ܐܘܐ جواب ܕܐܘ سؤال ܗܘܠ ܐܟܐ. ܦܬܐ ܕ158. ܥܠܘܠ. ܡܢܝܗܝ ܡܬܝ ܠܗ ܦܬܝܚܐ ܘܕܒܝܫܐ ܕܐܘܩܝܢܘܣ ܐܝܟ ܝܡܐ ܨܝܢ ܘܝܡܐ ܥܪܒܝܐ. ܘܡܢܝܗܝ ܡܬܝ ܠܗ ܕܡܘ ܕܒܝܪܐ ܐܝܟ ܝܡܐ ܣܡܘܩܐ، ܘܡܢܝܗܝ ܡܬܝ ܠܗ ܕܒܝܪܐ ܓܡܝܪܐܝܬ ܐܝܟ ܝܡܐ ܡܝܬܐ. ܐܘܐ ܫܘܐܠܐ ܩܕܡܝܐ. ܬܪܝ، ܦܫܩ ܣܒܒ ܡܠܚܘܬܐ ܕܡܝܐ ܕܐܘܩܝܢܘܣ. ܐܡܪܝ ܡܐ ܝܠܗ ܣܒܒ ܡܠܚܘܬܐ ܕܡܝܐ ܕܐܘܩܝܢܘܣ؟ ܐܡܪܝ ܒܨܘܪܘܬܐ ܕܡܦܠܬܐ، ܚܕ، ܘܗܘܓܢܬܐ. ܒܨܘܪܘܬܐ ܕܡܦܠܬܐ ܘܗܘܓܢܬܐ، ܘܐܝܬ ܝܢܐ ܚܕ ܥܠܬܐ ܐܚܪܬܐ، ܚܕ ܣܒܒ ܐܚܪܬܐ، ܐܘ ܝܨܝܦܐ ܝܠܗ ܐܝܬ ܚܦܪ̈ܐ ܚܘܬ ܐܘܩܝܢܘܣܐ، ܐܝܬ ܚܦܪ̈ܐ، معادن، ܐܝܬ معادن. ܐܘ ܬܠܬܐ، ܡܐ ܝܠܗ ܚܪܛܐ ܕܢܦܠܝ ܡܨܥܐ ܕܐܘܩܝܢܘܣܐ؟ ܚܪܛܐ، ܐܢܐ ܝܠܗ ܢܦܠܝ ܡܨܥܐ ܕܐܘܩܝܢܘܣܐ، ܐܢܐ ܕܝܠܗ ܛܘܪ̈ܢܐ ܪ̈ܘܡܢܐ، ܕܝܠܗ ܫܢܬܐ ܕܐܫܬܐ ܕܐܘܩܝܢܘܣܐ. ܐܪܒܥܐ، ܘتفكير ܝܠܗ، ܐܚܬܘܢ ܦܟܪܝܬܘܢ ܓܘܒܝܬܘܢ. ܕܐܪܒܥܐ، ܕܚܡܫܐ، ܐܘ ܓܘܒܝܐ ܝܠܗ ܐܠܦ ܒܝܬ ܓܡܠ ܕܠܬ. ܐܝܡܐ ܡܢ ܡܐ ܕܒܐܬܝܐ ܝܠܗ، ܐܝܡܐ ܡܢ ܡܐ ܕܒܐܬܝܐ ܠܐ ܝܠܗ ܡܢ ܐܘܩܝܢܘܣ ܫܛܚܐ ܕܐܪܥܐ. ܐܝܢܝ ܡܢ ܕܐܢܐ ܠܐ ܝܠܗ ܐܘܩܝܢܘܣ ܫܛܚܐ ܕܐܪܥܐ؟ ܫܠܝܐ، ܐܠܦ ܫܠܝܐ، ܒܝܬ ܡܨܥܝܐ، ܓܡܠ ܗܢܕܘܝܐ، ܕܠܬ ܐܛܠܣܝܐ. ܐܝܢܝ ܡܢ ܕܐܢܐ ܠܐ ܩܡ ܐܡܪܚ ܠܗ ܓܕ ܕܐܢ ܐܘܩܝܢܘܣܐ؟ ܪܒܐ ܣܢܝ ܝܠܗ ܝܕܥܝܬܘܢ، ܝܠܗ ܒܝܬ ܡܨܥܝܐ. ܒܝܬ ܡܨܥܝܐ، ܡܨܥܝܐ ܠܐ ܝܠܗ ܐܘܩܝܢܘܣ. ܠܚܡܝ ܝܠܗ، ܐܢܐ ܝܠܗ ܐܘܩܝܢܘܣܐ ܕܓܘܗ ܡܨܥܝܐ؟ ܠܐ. إذن ܐܢܐ ܠܐ ܝܠܗ، ܐܘ ܒܝܬ ܡܨܥܝܐ ܠܐ ܝܠܗ ܡܢ ܐܘܩܝܢܘܣܐ.